ກາຍ ປີກາຍຢູ່ທາງພຸ້ນ. ຢູ່ທາງພຸ້ນ. ປີກາຍຢູ່ທາງພຸ້ນ ປີກາຍ. ທີ່ອະນຸລັກໄວ້ໃຫ້ຄົງຢູ່ກັບລູກກັບຫຼານໃນດ້ານການຈັດສ້າງນະຄັບ. ນີ້ຄືໂຮງຮຽນນ້ຳກອງທອງນະຄັບ. ໄປຫຼາຍໝ່ອງຫຼາຍບ່ອນບໍ່ເຫັນວ່າພີ່ນ້ອງຊຽງຊີເພິ່ນວ່າກຸສົນເອົາມານະຄັບ. ເພິ່ນເປັນວັດແລກ ເປັນບ້ານແລກຂອງປີຊຽງຊີນະຄັບ ໃຫ້ກັບພີ່ກັບນ້ອງນະຄັບ ສ່ຽງໂຊກທຳບຸນໄປນຳກັນ. ຈັກໂບກແດ່ນີ້. ອ້າວ ເດີນທາງ ເອີຍ ເພິ່ນຈັກໂບກແດ່ ຮະ ໃຫ້ຈັດຈັກໂບກແດ່. ເອົາຢູ່ບໍ່ ເປັກຢູ່ບໍ່? ເປັກກັນແລ້ວ ນີ້ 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 ເປັກກັນແລ້ວນະ. ແລ້ວກໍຄະນະຄູ ພໍ່ແມ່ນັກຮຽນ ມດ ຮັກສາດິນແດນ ໃຫ້ ເອົາໃຫ້ຍາຍພອນນຳແດ່ ຍາຍພອນນຳແດ່. ເພິ່ນອຳນວຍຄວາມສະດວກໃນເລື່ອງຂອງການ ບໍ່ມາ ບໍ່ມາວັນເບີດວັນຊ້ຳນີ້ເນາະ. ພິໄຊ ມີດີນະຄັບ ຂອບຄຸນ. ໂອ້ ດີຄັບ. ຍິບປິດແບງຢູ່ບໍ່ຄັບ? ຍິບປິດແບງຢູ່ບໍ່ຄັບ? ໂອ້ຍ ຄັບ ນະຄັບ ກ່າວ ເຮີ້ຍ ອາຈານໄດ້ຫຍັງເນຍ? ຮະ ສາທາລະນິກະຊົນຂອງຕາພິມົນຄັບຜົມ. ຖົງປຸຍ ໃສ່ຖົງປຸຍບໍ່? ໂອ້ 12 ນາທີ ເອົາປວດເລີຍ. ຮະ 4 ໂມງ 40 ນາທີພຸ້ນນະ ຈັ່ງຊິເຂົ້າສູ່ວິທີການ ໃຫ້ຍາດໂຍມພີ່ນ້ອງມາກິນລົງທານໃຫ້ອີ່ມສາກ່ອນ ໃຫ້ຍາດໂຍມພີ່ນ້ອງໄດ້ຈັບສະຫຼາກຊຽງຊີນຳກັນສາກ່ອນ ໄດ້ຮ່ວມທຳບຸນກັບທາງໂຮງຮຽນສາກ່ອນ ແຕ່ຈະເຂົ້າສູ່ພິທີ ໃຈເຢັນໆ ໃນສ່ວນທີ່ ມື້ນີ້ມີພິເສດ ພິເສດຈັ່ງໃດ? ພິເສດຄືມີລູກໆນັກຮຽນຈາກໂຮງຮຽນໜອງວີວິທະຍາຄົມ ຈະຖວາຍສຽງ ມີສາລະພັນ ອັນນີ້ຄືປາຍ່າງຄ່ະ ປາທອດ ໃສ່ຖົງໃຫ້ພໍ່ແດ່ ໃສ່ຖົງບໍ່ຄ່ະ? ໂອ້ ຂຶ້ນແຕ່ງແລ້ວບໍ່? ແຕ່ງແລ້ວບໍ່? ໂອ້ ເອົາເງິນມາຝາກໃຫ້ຢູ່ເສຍ ເຂົາບໍ່ໃຫ້ຖືເງິນ. ເອົາມາຝາກໃຫ້ກັບພໍ່ໃຫຍ່ພີ້ລະ. ໃຫ້ລູກໆນັກຮຽນໜອງວີວິທະຍາຄົມ ໃຫ້ເວີຍ ເອົາໃຫ້ເວີຍ ບໍ່ຈັກ ໃນການ ທາງນີ້ຕົ້ມກວຍຈັບບໍ່? ໂອ້ ແจ๋ວໆ ໂອ້ ຂອງແທ້ ໂຮງທານເພິ່ນບໍ່? ວິທີການ ຄັບ ຕັ້ງສົງ ຄັບ ໂອ້ ດີຫຼາຍແມ່. ໂອ້ ທາງນີ້ຕຳບັກຫຸ່ງມາໂພດແທ້ເວີຍ. ໂອ້ ຕຳເທື່ອຫຼາຍແທ້ ຫວາຍ ຊິແຊບຢູ່ບໍ່? ໂອ້ ຂາຍໄດ້ແດ່ແລ້ວບໍ່ລະນີ້? ບໍ່ ໂອ້ ຕຳບັກຫຸ່ງຫີນລາດມາໂພດແທ້ເວີຍ. ກະປູກະປ້ອຍມີຢູ່ບໍ່ລະ ຕຳບັກຫຸ່ງນີ້? ປາແດກສູດໃດນີ້ ປາແດກນີ້? ປາແດກສູດເພິ່ນບໍ່ນີ້? ບໍ່ ປາແດກສູດເພິ່ນບໍ່? ໂອ້ ໂພດ ບັກດິນໄມ້ດິນຕອກ ໂອ້ ໄປເບິ່ງ ຊີມເບິ່ງດູ ແຊບຄືເກົ່າຢູ່ບໍ່? ຈັກໜ່ອຍກໍຊິມີ ບໍ່ນົວ ບໍ່ນົວ. ຊູລົດຕັກລົງໄປ ຊູລົດ. ງູທາງພຸ້ນອີ່ຫຍັງນະ ເຂົ້າຈີ່. ແຕ່ຍາມຝົນບໍ່ທັນໄດ້ເກີດກໍຈັກໜ່ອຍ ເພາະສະນັ້ນເຮົາຕ້ອງພະຍາຍາມທຳບຸນບ່ອຍໆ ມີໂອກາດເຮັດກໍພະຍາຍາມ. ເອົາເກົ້າອີ້ມາແລ້ວບັດນີ້ ຖ້າຢູ່ 20 ຫຼື 30. ໂອ້ ຈືດແທ້ ໂອ້ຍ ເຂົ້າຈີ່ຍັງມາຢູ່ໃນຫຼີ່ ມາຫຼີ່ຢູ່ພີ້ ເຂົ້າຈີ່. ໂອ້ ແມ່ປ້າ ພໍ່ລຸງ ສະຫວັດດີຄັບ ສະຫວັດດີຄັບ. ໂອ້ ໄປເອົາກັບເຂົ້າກັບນ້ຳມາກິນແດ່ເດີ ຢ່າຊິພາກັນປັ່ນແຕ່ເຂົ້າຈີ່ຫຼາຍ. ໄປເອົາມາກິນເດີ. ໂອ້ຍ ຕອນພິເສດບໍ່ນີ້ ຕອນພິເສດບໍ່ນີ້? ເອົາກ່ອນໝູ່ເດີ. ເອົາ ຂາຍດີໆ ເຂົ້າຈີ່. ຈືນກໍຈືນບາດນີ້ ເອົາ ເອົາ. ໂອ້ຍ ທ່ານຮອງພໍຕະຕື່ນບໍ່ຄັບ? ສະຫວັດດີຄັບ. ໂອ້ຍ ຮອງນາຍົກພໍຕະຕື່ນ. ຮອງນາຍົກພໍຕະຕື່ນເນາະຄັບເນາະ. ໂອ້ຍ ເບິດຈັກລັງຄັບມື້ຄືນ? ທຸກຄົນກິນອີ່ມສາກ່ອນຈັ່ງຫໍ່ເດີ. ຄັບ ເອົາ ພໍ່ ເອົາ ເອົາ ໂອ້ ຄັບຜົມ ເອົາ ກິນ ກິນຄັບ ກິນ. ກໍດີ ໃຫ້ພະເພິ່ນສັນແລ້ວສາກ່ອນຈັ່ງແຕ່ງ. ໂອ້ ຕຳບັກຫຸ່ງຮ້ານນີ້ຄົນຄືຮຸ່ມຄັກແທ້. ໂອ້ຍ ຕຳບັກຫຸ່ງ ຄົນຮຸ່ມ ຄົນຮຸ່ມ. ທ່ານຮອງຕວດງານຮຽບຮ້ອຍແລ້ວບໍ່ຄັບ? ຄັບ ກຳລັງຕວດງານຄັບຜົມ. ເອົາຖວາຍ ເອົາກິນພ້ອມກັນ ພ້ອມກັນເພື່ອໃຫ້ເກີດຄວາມຮຽບຮ້ອຍ. ໂອ້ຍ ໄດ້ບຸນຫຼາຍໆເດີຄັບ. ຢູ່ຂ້າງນອກກໍໄດ້ກິນພ້ອມກັນ ອາຫານ ວ່າເຖິງແນ່ນອນ ເພາະວ່າມີລູກໆ ທີ່ຈະບໍລິການອາຫານໃຫ້ໄດ້ທົ່ວເຖິງເບິດທຸກໝ່ອງທຸກບ່ອນ ບໍ່ຕ້ອງຫ່ວງ ບໍ່ຕ້ອງຫ່ວງເລື່ອງອາຫານ. ເພາະສະນັ້ນ ເອົາມາກິນມາທານ. ອັນນີ້ຕຳບັກຫຸ່ງບ້ານໃດຄັບນີ້? ບົວແດງ. ໂອ້ ບົວແດງຄືມາສອງເຈົ້າເລີຍຕົວນີ້. ຜູ້ໃດນ້ອຍ ເຈົ້າພຸ້ນກໍແມ່ນ. ໂອ້ ແຕ່ວ່າເຂົາຕັກໄປຫັ້ນ ທີເດັດແຮງເດີ. ຄັບ ແຊບ ແຊບ ແຊບ. ຄັບ ໝານໆ ໂຊກດີ. ໃສ່ກະຕ່າທັງໝົດນັ້ນເຕັມເລີຍ ໃສ່ລົດເລີຍ. ກໍເລີຍວ່າວັນທີ 27 ເດືອນ 6 ຄືບໍ່ທັນ ນ້ອງວິລະໄຊກໍໂພດຕຽມພ້ອມ 14 ພຸ້ນ ຍຶດຂອງຝາກ. ທາງພີ້ກໍກອງອຳນວຍການ 14 ພ້ອມ ຂອງຝາກພ້ອມ. ທ່ານ ດີແລ້ວ ດີແລ້ວ ໄດ້ແນວໃສ່ຊ້ອນ ທ່ານນ້ອງວິລະໄຊ ພູມໃຈ. ທາງພີ້ກໍກອງອຳນວຍການ ສະໜັບສະໜູນຈັບສະຫຼາກ 14. ຊ່ວງນີ້ບັກໄມ້ວ່າສຸດ ເອົາໃສ່ຖົງໃຫ້ເລີຍວ່າຊັ້ນ. ຂອບຄຸນມາກໆທີ່ຮ່ວມສົ່ງເສີມກິດຈະກຳທາງໂຮງຮຽນ. ຄັບ ພໍ່ລຸງ ກິນເຂົ້າເດີ ຍັງເມືອ ເພື່ອຈະໄດ້ສ້າງຖານພະ ຫຼືວ່າຖານສ້າງເສົາທຸງກໍດີ. ພຸ້ນ ແມ່ບ້ານຕວດງານຢູ່ພຸ້ນ. 7-8 ໝື່ນນະ. ເຊັມຊີໃກ້ຊິເບິດແລ້ວ ເຊັມຊີ. ເບິດແລ້ວ ເບິດແລ້ວບໍ່? ໂອ້ ໄຫທອງຄຳຕົວນີ້ ຄ້າຍໃດ? ຄ້າຍໄຫທອງຄຳ. ໄຫມັງກອນ ໄຫມັງກອນ ເຫຼືອຫຼາຍເຕີບຢູ່ ເຫຼືອຫຼາຍເຕີບຢູ່. ຂອບຄຸນ ຂອບຄຸນຍາດໂຍມ ໄຫທອງຄຳ ທຸກທ່ານທີ່ໄປຈັບສະຫຼາກສອຍ 14. ອ້າວ ໄອຕິມເຂົ້າໄປພຸ້ນ ຕຳບັກຫຸ່ງ ບັກຫອຍ ກ້ອຍບັກຫອຍ ຍັງມີເບິດ. ມາ ໝາກບົວ ໝາກເບຍກໍມີ. ເອົ້າ ຢ່າຊິໄປຫາແຕ່ບັກໝູ່ ບັກແຕງ ບັກແຊວເດີ. ໄປຈັບ 14 ນີ້ມາບໍ່ຮອດເດ້ນີ້. ຈະແກ້ບຸນສ້າງຖານພະນຳເດີ. ຈັ່ງຊິບໍ່ຄ່ອຍມີໂລກມີໄພ ສຸຂະພາບຮ່າງກາຍຈັ່ງຊິແຂງແຮງ. ຄິດສິ່ງໜຶ່ງປະການໃດ ທານເງິນໄດ້ເງິນ ທານທອງໄດ້ທອງ ເອົາໄປສ້າງເປັນຖານພະ ແລະ ປະດິດສະຖານໄວ້ກັນບ້ານບໍ່ທອງ ເພື່ອເປັນສິລິມົງຄົນໃຫ້ແກ່ຕົວເຮົາເອງ ແລະ ຄອບຄົວຂອງເຮົາ ເປັນການສົ່ງເສີມພະພຸດທະສາສະໜາ ເປັນການສົ່ງເສີມພະພຸດທະສາສະໜານຳ. ເຮົາມີໂອກາດມາຮ່ວມບຸນມະຫາສັງຄະທານ ເຮົາໄດ້ກິນໄດ້ທານນຳເຂົ້າປາອາຫານ ມາກິນມາທານຮ່ວມກັບພີ່ນ້ອງຊາວບ້ານບໍ່ທອງ. ຫາກວ່າສິ່ງໜຶ່ງປະການໃດຂາດຕົກບົກຜ່ອງ ໃນຖານະທີ່ເປັນເຈົ້າອາວາດ ກໍຂໍອະໄພຍາດໂຍມເບິດທຸກຜູ້ທຸກຄົນ. ໂອ້ ເສຍເຕ້ຍ ບັນຍາກາດ ເຊົາຂຸດດິນແລ້ວຄັບ ຊິມາຂາຍໃຫ້ນ້ຳແຂງໃສຄັບ ເສຍເຕ້ຄັບ. ດີກວ່າຝົນຕົກ ດີຄັບແມ່. ດີກວ່າຝົນຕົກ ຂາຍດີເດີ ຕໍ່ແຖວ ຕໍ່ແຖວບໍ່ດີເພິ່ນບໍ່ແຈກເດີ ຕໍ່ແຖວດີກ່ອນ. ດີກວ່າຝົນຕົກ. ແຕ່ມັນຄືມື້ວານ ຍັງມື້ແລງກໍໜ້າຄິດຢູ່ນີ້ ຖືວ່າໄຄ ກຳລັງແຕ່ງພາເຂົ້າພານ້ຳ ເປັນຈັ່ງບຸນພີ່ນ້ອງເບິດທຸກຄົນ ມີຄວາມຕັ້ງໃຈມານີ້ ມັນເຮັດໃຫ້ບັນຍາກາດມັນດີ ບັນຍາກາດເປັນບຸນເປັນກຸສົນ ມາດ້ວຍສາຍທານສາຍບຸນຂອງພີ່ນ້ອງເບິດທຸກຄົນ. ປາແດກປຸງເອງຢູ່ບໍ່ຄັບ? ຕັ້ງອົກຕັ້ງໃຈວ່າວັນທີ 25 ສູດເພິ່ນແມ່ນບໍ່? ແມ່ນ. ນີ້ແຫຼະ ຂາຍໄດ້ມື້ລະແສນຄັບ. ຄັບຜົມ. ບ້ານບົວທອງ ເສົາອາທິດໄດ້ມື້ລະລ້ານເງິນລາວເດີ. ຕຽມໃຈ ຕຽມໃຈ ຕຽມເຂົ້າປາອາຫານມາ ກັບເຂົ້າຫຼາຍ ໃຈເກີນຮ້ອຍ ຕຽມອົກຕຽມໃຈມາແຕ່ບ້ານ ຕຽມເຂົ້າປາອາຫານຫວານກ້າ ຕຽມຈະຕຸປັດໄຈມາກິນມາທານ. ຂໍຈະເລີນພອນ ທັງຫ້ວຍຈົງອາງເຮົາກໍມາ ໄປໂຮມ ມາ ມາ ມາ. ໂອ້ ໂອ້ ທາງນີ້ຄືອຸດົມສົມບູນແທ້ທາງນີ້ ມີຮອດຊອຍຈອກຊອຍຈຸ. ໂອ້ ປູດປູປານານ້ຳ ໂອ້ຍ ປູດ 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 ເຂົາແຫຍ່ກັນຢູ່ທາງພຸ້ນສາກ່ອນ ເຂົາແຫຍ່ກັນຢູ່ທາງພຸ້ນຢູ່ ເຂົາບໍ່ທັນມາທາງນີ້ ເຂົາແຫຍ່ຢູ່ທາງກຸ່ມນັ້ນ. ແກງດອກໄມ້ ແກງທາງໃນ ແລ້ວກໍໃຫ້ລູກໆນັກຮຽນ. ຫ້ວຍ ໂອ້ຍ ຄຸນແມ່ ຈ້າ. 4 ໂມງເຄິ່ງ ຈຶ່ງຈະຖວາຍສຽງສາລະພັນ. ຫຼັງຈາກຖວາຍສຽງສາລະພັນເສັດແລ້ວ ກໍຈະເຂົ້າສູ່ພິທີ ເຂົ້າສູ່ພິທີ ໃນສ່ວນທີ່ພົບປະກັນເອົາໄວ້ໃນຊ່ວງທີ່ ແມ່ລາວແຕ່ງພາເຂົ້າພານ້ຳຮຽບຮ້ອຍແລ້ວ ພະທະຫານເນາະ ທ່ານຮອງເນາະ. ນີ້ເພາະວ່າເຮົາມີກິດຈະກຳສົ່ງ ກິດຈະກຳຫຼາຍຢ່າງ. ເອົາໃຫ້ມັນໄດ້ເບິດທຸກພາກສ່ວນ ເພື່ອໃຫ້ໄດ້ມີການພັດທະນາໃຫ້ຍາດໂຍມ. ເອົາເຄື່ອງໄຟຟ້າອອກອີກແລ້ວ ເຄື່ອງໄຟຟ້າອອກອີກແລ້ວ. ໂອ້ຍ ຂໍເຊີນ ຂໍເຊີນ ຈະເລີນພອນ. ຂາຍໄອຕິມຍັງ ເອົາໄປພໍ່ໃຫຍ່ ຜູ້ໃດບໍ່ທັນໄດ້ສອງຈຸດສີ່ ຜູ້ໃດບໍ່ທັນໄດ້ດ້ວງ ເປັນຕາໃຫ້ເວລາອີກ 20 ນາທີ ໃຫ້ເວລາອີກ 20 ນາທີ. ແຊບບໍ່ລູກ ແຊບບໍ່? ແຊບບໍ່? ເບີເທົ່າໃດ? ທ່ານ ຜອ. ຄັບ ຄຸນຄູທາງໂຮງຮຽນກໍມາຊ່ອຍ. ເຄື່ອງໄຟຟ້າເບີໃດ? ເຄື່ອງໄຟຟ້າ ເຄື່ອງໄຟຟ້າແກ້ວ. ຈະເລີນພອນ ຈະເລີນພອນ. ມັນຍັງຢູ່ ຍັງຢູ່. ຄູບາບຸນມາຢູ່ຄັບ ຄູບາບຸນມາຢູ່. ຜູ້ໃດບໍ່ທັນໄດ້ຈັບໄດ້ຈົກກໍດີ. ຈະເລີນພອນ ຈະເລີນພອນເດີ. ເອົາບຸນນຳກັນ ບຸນສັງຄະທານ ບຸນສ້າງສາທາປະທານ ບຸນສ້າງຊຸມປະຕູຫຼວງ ກອງອຳນວຍການຢູ່ຂ້າງຊິມຊີ ກອງອຳນວຍການຮັບສາຍທານຈາກພີ່ນ້ອງ ມາຈາກໝູ່ບ້ານຕ່າງໆ ຫຼືຈາກຍາດໂຍມທີ່ຮ່ວມບຸນນຳກັນໃນການສ້າງຊຸມປະຕູຂອງງົບປະມານເກືອບ 5 ແສນ ງົບປະມານເກືອບ 5 ແສນ ມີຫຼວງພໍ່ພະຄູ. ລົດດ່ວນກໍມີເດີຄັບເດີ ລົດດ່ວນ. ເຈົ້າຄະນະຕຳບົນເຂດ 1 ຮ່ວມສ້າງຊຸມປະຕູຂອງ ກຳລັງແຕ່ງເຂົ້າແຕ່ງນ້ຳ ເປັນຈຳນວນເງິນ 10,000 ບາດ ເພິ່ນຖວາຍມາແລ້ວ. ນີ້ຄືປະກາດອະນຸໂມທະນາໃຫ້ເພິ່ນໄດ້ ໃຫ້ຍາດໂຍມໄດ້ອະນຸໂມທະນາບຸນນຳເພິ່ນ. ໃສ່ຖົງໃບພໍເລີຍນະລູກ. ເພິ່ນຮ່ວມສະໜັບສະໜູນ ສະໜັບສະໜູນ ໂອ້ ງາມ ປົກຄອງ ໃນການສ້າງຊຸມປະຕູຂອງ. ໂອ້ຍ ຄຸນແມ່ ເປັນຈຳນວນເງິນ 10,000 ບາດທີ່ທ່ານ ໃຫ້ແລ້ວງານນີ້ໄປຊ່ອຍທາງຂະເໝນແດ່ເດີຄັບ ເຮັດກັບເຂົ້າຄັບ ຊ່ອຍຂະເໝນແດ່. ເພື່ອເປັນເຈົ້າພາບສ້າງນຳ ອະນຸໂມທະນາ. ຕຳຈວດໆເລີຍ. ໂອ້ ມີເກືອພ້ອມ ທ່ານກໍມາຈາກທ່ານ ສສ ແນ່ ນັ້ນ. ເບັກແລ້ວບໍ່? ແຕ່ງໄວ້ ຄັບ ແຕ່ງໄວ້ ແມ່ນຄັບ ເພິ່ນແຕ່ງແລ້ວ ແມ່ນແລ້ວ. ເພິ່ນມາ ເຮົາແຕ່ງໄວ້ ເພິ່ນມາ ເພິ່ນແຕ່ງແລ້ວ ແມ່ນ. ອີຫຍັງລະ? ໄກ່ສານໝ່ອງໃໝ່ໄປໃສຊັ້ນ? ນະ ເອີ ວາງໄວ້ ວາງໄວ້ ດຽວບ້ອງໜ້ອຍ ວາງ ມັນໄປເອົາໃໝ່ຢູ່ບໍ່? ກໍນີ້ນະ ຂ້ອຍໆຢູ່. ບໍ່ ໂອ້. ວາງໄວ້ໃສ? ແມ່ນເລີຍເດີ ສອງຝັ່ງ.